ນີ້ແມ່ເຖົ້າສັ່ງລຸຍເນາະ ຝົນຟ້າອາກາດກໍບໍ່ຕ້ອງຢ້ານເລີຍນະ. ຕອນນີ້ຝົນຕົກເນາະ ແຕ່ກໍບໍ່ຢ້ານນະ ແມ່ເຖົ້າບອກລຸຍຢ່າງດຽວນີ້. ຂົນໄມ້ລົງໄປເຮັດອັນຮົ້ວຕະກ້າພີ່ນ້ອງ ສ່ຳຊິເຮັດບໍ່ ບັດຕານີ້ຝົນກໍຕົກຮ່ຳ. ອ້າວ ເຮັດໃຫ້ເພິ່ນຕົວະເນາະ ເພິ່ນສັ່ງແຫຼະ ຄຳສັ່ງຄືຄຳສັ່ງແຫຼະເນາະ ຜູ້ບັນຊາການເພິ່ນສັ່ງແຫຼະ ເຮົາກໍຕ້ອງໄດ້ເຮັດເດ້ພີ່ນ້ອງເອີຍ. ດຽວເບິ່ງບັນຍາກາດນຳກັນ. ເອົາ ໄປພີ່ນ້ອງ ຂົນໄມ້ຄັນຮົ້ວໄປຕັດມາຫວ່າງເຊົ້າ ເບິ່ງບັນຍາກາດຝົນຕົກ ອອກມາກໍເປັນລົມເປັນແລ້ງມາ ຈະແມ່ນຝົນໃຫ້ທີ່ ໃຫ້ອັນນັ້ນຄັກພີ່ນ້ອງເອີຍ. ຊິໄດ້ຕົກກ້າແລ້ວບໍ່ຕານີ້ ບໍ່ຍາກດອກລະ ຄິດວ່າຂົນໄມ້ຕະກ້າມາແລ້ວ ຝົນຕົກແຮງໆ ແລ້ວກໍຊິຕົກກ້າເລີຍ ມັນແລ້ວມັນທົ່ວ. ນີ້ໄປຫາເຮັດແນວອື່ນນະພີ່ນ້ອງເນາະ. ໄປທາງນີ້ແມ່ນບໍ່ນີ້? ເຄີຍໃໝ່ ເຄີຍໃໝ່ ບໍ່ໄດ້ມາຢູ່ອັນດົນຈັກເທື່ອເນາະ. ແຕ່ລະເທື່ອມາຢູ່ກໍຈັກເດືອນ ຈັກຮອດເດືອນຫຼືບໍ່ ຫາລາຍຢາກໄປແລ້ວເດ້. ເອົາ ພີ່ນ້ອງ ມາຮອດຖຽງນາແລ້ວເນາະ ຮອດຖຽງນາແລ້ວກໍຂົນໄມ້ລົງພີ່ນ້ອງເອີຍ. ບັນຍາກາດຝົນຟ້າກຳລັງຊິມາ ມາເຮັດຮົ້ວຕະກ້າເຮົາກໍໄດ້ພີ່ນ້ອງເອີຍ. ບັນຍາກາດໄຮ່ນາຕະກ້າແຫຼະພີ່ນ້ອງ ແມ່ນເບິດແລ້ວແຖວນີ້ ແມ່ນເບິດແຖວນີ້ ແມ່ນເບິດຮອດພຸ້ນແຫຼະ 100 ກວ່າກະສອບ. ນາເຂົາເຈົ້ານາງາມແຮງ ແບບບໍ່ຕ້ອງໃສ່ປຸ໋ຍ ກະຄົບເຄື່ອງເລີຍ ເລື່ອງເຂົ້າເລື່ອງນ້ຳມິດດີ. ໂອ້ຍ ບັນຍາກາດບ້ານເຮົາພີ່ນ້ອງເອີຍ ຄັນຍາມຊິຝົນຕົກຝົນຫຍັງ ໂອ້ຍ ບັນຍາກາດມັນດີ ແລ້ວກະອັນຕະລາຍນຳອັນພາຍຸຝົນຫັ້ນນະ ເປັນຕາຢ້ານນຳພາຍຸຝົນແດ່. ກຳລັງຂັບຂ້າມໄຮ່ນາມາເລີຍ ບ່າວກ້ອງກໍໄດ້ ຕິດໃນຫັ້ນນະ ບໍ່ຈັກທາງມາເນາະ ບໍ່ໄດ້ມາອັນດົນແລ້ວເນາະ 2 ປີເນາະ ທີ່ວ່າບໍ່ໄດ້ມາເຮັດນາ. ອັນນີ້ກໍເປັນໄມ້ທີ່ແບບມື້ເຊົ້ານີ້ໄປຕັດເອົາຢູ່ດົງເນາະ ຢູ່ສວນຕົວເອງ ຢູ່ໄຮ່ຕົວເອງເນາະ ເອົາມາສັກພີ່ນ້ອງນີ້ ເອົາມາສັກເຮັດຮົ້ວຕະກ້າເນາະ ເອົາມາສັກເຮັດຮົ້ວຕະກ້າ ໄປກັບແມ່ເຖົ້າກັບສາວນຸ້ຍມື້ເຊົ້ານີ້ ໄປກໍໄດ້ໄຂ່ມົດແດງນຳເດ້ເນາະ ໄດ້ໄຂ່ມົດແດງມາກິນແລງນຳ ໄປເຮັດວຽກກໍໄດ້ແນວກິນນຳເນາະ. ເອົາໃຈຊ່ອຍສາວນຸ້ຍຄັບພີ່ນ້ອງ ໃຫ້ລາວຂົນໃຫ້ມັນແລ້ວ. ບ່າວກ້ອງກໍບໍ່ຢາກຂົນດອກ ຢ້ານກ້າມໃຫຍ່. ເອົາ ດຽວຈັກໜ້ອຍຈັ່ງຂົນຊ່ອຍລາວນະພີ່ນ້ອງເນາະ. ເປັນໄມ້ກໍເປັນໄມ້ຊຳມະປິ ໄມ້ລວມພີ່ນ້ອງເອີຍ ໄມ້ຊຳແຂນຊຳຫຍັງນີ້ແຫຼະ ຊຳແຂນເດັກນ້ອຍນີ້ແຫຼະ ແຕ່ເປັນໄມ້ແກ່ນໄມ້ຫຍັງເນາະ ໄມ້ແກ່ນເອົາມາສັກເຮັດຫຼັກ ແລ້ວກໍຜ່າໄມ້ໄຜ່ມາມັດ ປັດຕານີ້ອ້ອມກັນແບ້ກັນງົວ ເພາະວ່າບ້ານເຂົາເຈົ້າ ເຂົາເຈົ້າຈະບໍ່ໄດ້ເຮັດອັນຄັນຮົ້ວອ້ອມເບິດທົ່ງໄຮ່ທົ່ງນານະພີ່ນ້ອງ ເພາະວ່າມັນເປັນນາຕິດໆກັນ. ຍາມນັ້ນ ຍາມນາ ຍາມເຂົາເຈົ້າເຮັດໄຮ່ເຮັດນາ ເຂົາເຈົ້າກໍຊິພາກັນແບບ ງົວນີ້ກໍຕ້ອງລ້ຽງນະ ຕ້ອງຜູກຕ້ອງມັດໄວ້ເນາະ ເພາະວ່າເຂົາເຈົ້າຊິບໍ່ປ່ອຍເນາະພີ່ນ້ອງເນາະ. ຄັນປ່ອຍນີ້ກໍເວນແຫຼະ ມັນຕ້ອງໄດ້ເຊືອດແຫຼະເນາະ ເຂົາເຈົ້າກໍພາກັນຕັ້ງກົດຂຶ້ນມາແບບນີ້ເນາະ. ຖ້າວ່າແບ້ ຖ້າວ່າແພະ ຫຼືຈັ່ງໃດເນາະ ມັນຫຼຸດອອກມາກິນເຂົ້າກິນນ້ຳ ຫຼືພືດພັນຂອງຄົນອື່ນ ເຂົາເຈົ້າກໍຊິເວົ້າຕາມກົດຕາມເກນທີ່ເຂົາເຈົ້າວາງກັນໄວ້ເນາະ ມັນກໍຊິປະມານນັ້ນແຫຼະພີ່ນ້ອງ. ມື້ນີ້ກໍ ໂອ້ ໄດ້ຫຼາຍເຕີບ ເພາະວ່າພໍ່ກໍໄປຕັດໃໝ່ ແຕ່ວ່າຄັນບໍ່ພໍກໍມີຕົວຂອງພໍ່ເຖົ້າລາວຕັດມາຈາກໄຮ່ເນາະ ຕອນລາວຮື້ໄຮ່ ໄມ້ມັນຊ່ຳຂາຊ່ຳແຂນ ກໍຊິມາຝັງນີ້ແຫຼະພີ່ນ້ອງ ໄຮ່ຕະກ້າໜ້າຖຽງ ໜ້າຖຽງພໍດີເນາະ ໄຮ່ຕະກ້າກໍໄດ້ ກໍຢູ່ໜ້າຖຽງ ນີ້ແມ່ນເບິດແລ້ວນີ້ ນາເຂົາເຈົ້າພີ່ນ້ອງ. ເຂົ້າເບິ່ງນີ້ ເຂົ້ານີ້ດີຄັກຂະໜາດນະ ເວົ້າເລື່ອງເຂົ້າເລື່ອງນ້ຳນີ້ໄດ້ເລື່ອງໂລດ. ທາງຜູ້ກໍເປັນພູເປັນຜາພີ່ນ້ອງເອີຍ ເປັນເຂົາ ແຕ່ວ່າມັນເປັນທົ່ງພຽງ ໄຮ່ນາເຂົາເຈົ້າມັນພຽງກັນດີນະ. ຍາມກົບຍາມຂຽດນີ້ກໍຫຼາຍຄັກ ຫາຢູ່ຫາກິນງ່າຍ ຄັນຍາມຝົນຕົກ. ແຕ່ວ່າຍາມບໍ່ຝົນຕົກນະ ວ້າຍ ຈະແມ່ນແລ້ງຄັກແລ້ງແນ່. ໄມ້ຕາກ້າກໍຊິຫາເອົາແຖວນີ້ແຫຼະມາຜ່າພີ່ນ້ອງນີ້ ໄມ້ລິມຫ້ວຍນີ້ແຫຼະ ຫ້ວຍເດ້ນີ້. ຖ້າວ່າຍາມຝົນຍາມຫຍັງກໍນ້ຳໃນຄອງໃນຫຍັງກໍ ໂອ້ຍ ພໍໄດ້ໃຊ້ໄດ້ສອຍ ປູປານານ້ຳກໍພໍໄດ້ຫາກິນພີ່ນ້ອງເອີຍ. ຖ້າວ່າເຮົາໃນອະນາຄົດເນາະ ບ້ານເຮົາລວມທຶນລວມຮອນກັນໄດ້ເນາະ ເວົ້າແລ້ວກໍໄດ້ ມີໜອງລວມ ແລ້ວກໍຂຸດເຮັດຄອງຊົນປະທານກໍໄດ້ເດ້ນີ້ ຄິດວ່ານະເນາະພີ່ນ້ອງເນາະ. ມັນເປັນຄອງ ແລ້ວກໍ ຊາວບ້ານກໍເອົາປາ ຫາລະດົມທຶນເອົາປາມາປ່ອຍ. ຍາມນັ້ນກໍເວລາຍາມມັນໃຫຍ່ ຍາມຄົນແບບຢາກກໍຕ້ອງສັ່ງກິໂລຂຶ້ນເນາະ ພີ່ນ້ອງເນາະ. ເຫັນຫຼາຍໆໝູ່ບ້ານທີ່ເຂົາເຈົ້າເຮັດແບບນີ້ນະ ປາລວມປາຫຍັງ ຍາມຢາກ ຫຼືວ່າຍາມເປັນເທດສະການຫາປາ ຍາມອັນເດືອນ 4 ເດືອນ 5 ນີ້ ຢາກຫຼິ້ນນ້ຳຫຼິ້ນໃນກໍພາກັນມາຫາຕົກຫຍັງ ຫາເອົາປາເນາະ ພີ່ນ້ອງເນາະ. ຍາມໜໍ່ໄມ້ນີ້ແຫຼະພີ່ນ້ອງ ຈັກໜ່ອຍນີ້ຝົນຕົກນີ້ ໜໍ່ໄມ້ນີ້ປົ່ງຫຼາຍແຮງ ກິນບໍ່ຫວາດບໍ່ໄຫວພຸ້ນແຫຼະ ບ້ານເຂົາເຈົ້າໜໍ່ໄມ້ນະ. ໂອ້ ນີ້ພີ່ນ້ອງເອີຍ ໝາກອະງຸ່ນລາວ ບໍ່ແມ່ນເນາະ ໝາກຫວດ ເຫັນບໍ່? ດຳຄືຫຼືຢູ່ທາງເທິງເຮົາ. ໃຫ້ສາວນຸ້ຍລາວຂົນໃຫ້ມັນແລ້ວ ດຽວຂົນແລ້ວເຮົາກໍຊິມາແຫຼມຫຼັກບັດຕານີ້ ແຫຼມຫຼັກ ເຮັດຫຼັກລູກຕັ້ງ ສຽບ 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 ຢາຍເປັນແຖວ ນີ້ແຫຼະພີ່ນ້ອງ ຢາຍເປັນແຖວນີ້ແຫຼະ. ອັນນີ້ມັນເກົ່າແຫຼະ ອັນນີ້ໂຕລາວຮື້ອອກມາຈາກປີກ່ອນນີ້ພີ່ນ້ອງຄັບ ນີ້ ເຫັນບໍ່ຫຼັກໂຕນີ້? ບໍ່ແມ່ນວ່າບໍ່ຢາກຊ່ອຍເມຍເດ້ນີ້ ໃຫ້ເມຍອອກກຳລັງກາຍແດ່ຈັກໜ່ອຍ ພຸງຢື້ອອກຢື້ອອກບໍ່ໄຫວເດ້ເວີຍ. ເພາະຢາກໃຫ້ພຸງຍ່ານລົງຈັກໜ່ອຍ ເພື່ອໄດ້ໄປງ່າຍມາງ່າຍ ເພາະວ່າອັນນີ້ກໍໃຫ້ເມຍເຮັດວຽກ ກໍຄວາມເປັນຫ່ວງເປັນໃຍຄືກັນເນາະ ພີ່ນ້ອງເນາະ. ໂອ້ຍ ກໍໄຜ່ເຂົາເຈົ້າຈູດບໍ່ ມັນໄໝ້ເບິດນະ. ພໍ່ເຖົ້າບໍ່ຈູດ ຫຼືຜູ້ໃດຈູດ? ເຂົາເຈົ້າກໍຊິຕັດລົງມາເຮັດອັນນີ້ແຫຼະພີ່ນ້ອງ ເຮັດຮົ້ວຕະກ້ານີ້ແຫຼະ ແລ້ວກໍຊິໄປຫາອັນເຄືອມາມັດແລ້ວບັດຕານີ້ ນີ້ແຫຼະ ໄມ້ແລ້ວເຮົາກໍແຫຼມເດີພີ່ນ້ອງ ຕານີ້ເຮົາກໍແຫຼມນີ້ ແຫຼມ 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 ຈັກໜ່ອຍຝົນຕົກແລ້ວດິນມັນກໍລົມບັດຕານີ້ ດິນມັນລົມ ເຮົາກໍສຽບ ສຽບ ສຽບຕາມຂ້າງໄຮ່ນາ. ໂອ້ ງາມນະ ດຳນາມ່ວນພີ່ນ້ອງ ຄົນເຕັມໂລດນີ້ ຖ້າເບິ່ງບໍ່ເຊື່ອບ່າວກ້ອງ ດຽວຊິໃຫ້ພີ່ນ້ອງໄດ້ເບິ່ງຍາມໄຮ່ຍາມນາ ຄົນຊິອອກມາຈາກໄຮ່ ທາງພຸ້ນ ທາງພຸ້ນຊິເປັນໄຮ່ ທາງພຸ້ນຊິເປັນໄຮ່ສວນຢາງ ສວນຢາງ ສວນມັນ ແຕ່ວ່າສວນອ້ອຍບໍ່ມີ. ທາງນີ້ໂຄງການອ້ອຍບໍ່ທັນມາຮອດພີ່ນ້ອງ ຖ້າວ່າໂຄງການອ້ອຍມາຮອດເນາະ ຄົນຄົງຊິມີຢູ່ມີກິນມາກຂຶ້ນເນາະ ເພາະວ່າອ້ອຍມັນລາຄາດີກວ່າມັນເນາະ ແລ້ວກະການດູແລຕ່າງໆນານາ ມັນອາດຊິບໍ່ລຳລີລຳໄລຄືມັນພໍປານໃດເນາະ. ມັນນີ້ສ່ວນມາກນີ້ເຂົາຊິຂາຍມັນແຫ້ງພີ່ນ້ອງເອີຍ ທາງບ້ານນີ້ ທາງລາວເຮົາສ່ວນມາກຂາຍມັນແຫ້ງເນາະ. ນີ້ ຄືໃນບ້ານນີ້ປະມານ 100 ກວ່າຫຼັງຄາມັ້ງນີ້ ແລ້ວກໍເພີ່ມມາໄປເລື້ອຍໆເນາະພີ່ນ້ອງເນາະ. ນີ້ເປັນບ້ານນ້ອຍໆ ພີ່ນ້ອງເອີຍ ນີ້ຊູມໃຫ້ເບິ່ງນະ ບ້ານນ້ອຍໆ ແຕ່ວ່າເຂົາເຈົ້າຢູ່ແບບອົບອຸ່ນ ແບບເປັນກັນເອງ ແບບມິດຕະພາບດີຕໍ່ກັນນະ. ບ່າວກ້ອງບໍ່ເຄີຍໄປຢູ່ໃສແບບມິດຕະພາບດີເທົ່ານີ້ຈັກເທື່ອ ເປັນຄົນແບບ ແລ້ວໝູ່ຄູ່ ໄທບ້ານ ບ້ານເຂົາເຈົ້າບໍ່ຄ່ອຍແບບຂີ້ອົງ ບໍ່ຄ່ອຍຂີ້ໂມ້ວ່າແລ້ວກໍໄດ້ ບໍ່ຄ່ອຍແບບອິດສາພໍປານໃດນະ ຜູ້ໃດຫາໄດ້ກໍຫາຫັ້ນນະ ເອີ້ນກັນໄປຫາຢູ່ຫາກິນຫັ້ນນະ ແບບຈັ່ງຊັ້ນຈັ່ງຊີ້ນະ. ໂອ້ ເຂົາເຈົ້າສາມັກຄີກັນດີນະພີ່ນ້ອງ ຍາມໄຮ່ຍາມນາ 90 ຫຼັກວະ ຍາມໄຮ່ຍາມນາເຂົາເຈົ້າກໍພາກັນມາຫາເຫື່ອຫາແຮງກັນເນາະພີ່ນ້ອງເນາະ ມາແລກປ່ຽນແຮງກັນໄປຊ່ອຍນີ້ ແມ່ນເບິດເລີຍ ນາບ້ານຂອງອັນ ບ້ານກຳແພນາເດີ ຊື່ນີ້ພີ່ນ້ອງ ຊື່ບ້ານໂຕບ່າວກ້ອງຢູ່ນີ້ ຄັນວ່າຢາກແວະມາຫຼິ້ນມາທ່ຽວເນາະ ມາຫາຫຼິ້ນບ້ານບ່າວກ້ອງ ບ້ານເມຍບ່າວກ້ອງເນາະ ຢາກມາພັກຜ່ອນຢ່ອນໃຈ ຫຼືວ່າຢາກແວະໄປຫຼິ້ນແຖວ ມັນກໍມີບ່ອນທ່ອງທ່ຽວຫຼາຍເນາະ ຖ້ຳນາງແອ່ນ ຖ້ຳອີ່ຫຍັງ ຫຼາຍຖ້ຳເນາະພີ່ນ້ອງ ທາງນີ້ຊິເປັນສະຖານທີ່ ແຕ່ວ່າຍາມຝົນບໍ່ຄ່ອຍຢາກແນະນຳປານໃດເນາະ ມັນອັນຕະລາຍ ການເດີນທາງ ແລ່ນລົດແລ່ນເຮືອເນາະ ອັນຕະລາຍແດ່ໜ້ອຍໜຶ່ງ ຍາມໜ້າຝົນ ເພາະຫົນທາງມັນກໍຊິບໍ່ຄ່ອຍປານໃດເນາະ ແຕ່ວ່າເພິ່ນເຮັດໃໝ່ເບິດແລ້ວແຫຼະ ຫົນທາງກໍເປັນທາງດຳເບິດແຫຼະ ຮອດແຖວເຂດປະນາມ ພີ່ນ້ອງເອີຍ. ໄປທາງນີ້ກໍບ້ານໃໝ່ ບ້ານໃໝ່ ບ້ານກຳແພດົງ ບ້ານໃໝ່ ໄປພຸ້ນແຫຼະ ໄປປະນາມ ເມືອງມະຫາໄຊພຸ້ນພີ່ນ້ອງ ໄປບົວລະພາ ໄປຫາໄຊພູທອງ ລົງລຸ່ມກໍໄດ້ ເມືອງໄຊພູທອງພຸ້ນ ໄປສະຫວັນນະເຂດພຸ້ນແຫຼະ ບັດນີ້ເຊໂນໄປພຸ້ນແຫຼະ. ແຕ່ວ່າບ່າວກ້ອງບໍ່ທັນໄປ ດຽວຊິລອງແລ່ນລົດໄປທາງພຸ້ນຢູ່ເນາະ ເວລາກັບບ້ານກັບເມືອງໄປເນາະພີ່ນ້ອງ. ບັນຍາກາດດີຫຼາຍເນາະ ແລງມາຄົນກໍພາກັນຫຼັ່ງເຂົ້າບ້ານ ພາກັນໄປເຮັດແນວຢູ່ແນວກິນ ບາງຄົນກໍໄດ້ຫາແນວຢູ່ແນວກິນມາແລ້ວ ຫາເຮັດຢູ່ແນວກິນ ໜຶ້ງເຂົ້າໜຶ້ງນ້ຳ ຜູ້ໃດກໍໄດ້ເນາະ. ດຽວຈັກໜ້ອຍມື້ອື່ນມື້ຮື ຖ້າຝົນຕົກອີ່ຫຼີນະ ຄົນຊິອອກມາຫຼາຍພີ່ນ້ອງເອີຍ ຄົນຊິອອກມາຫຼາຍນີ້ ເຂົາເຈົ້າຊິມາເຮັດອ້ອມຮົ້ວ ເຮັດອັນຮົ້ວຕະກ້າເນາະ. ອັນນີ້ເຂົາເຈົ້າບໍ່ໄດ້ໄຖນາຮຸດເດ້ນີ້ ທາງບ້ານບ່າວກ້ອງນີ້ໄຖນາຮຸດເດ້ ທາງນີ້ບໍ່ໄດ້ໄຖນາຮຸດເດ້ພີ່ນ້ອງເອີຍ. ແຕ່ວ່າຄົນມີເງິນກໍຊິໄຖເນາະ ແຕ່ວ່າຄົນບໍ່ມີເງິນກໍບໍ່ຕ້ອງໄຖດອກ ເພາະວ່າບໍ່ໄຖມັນກໍບໍ່ໄດ້ແກ່ນຂະໜາດນັ້ນເນາະ. ບໍ່ຕ້ອງພິກໜ້າດິນກໍໄດ້ເນາະ ເພາະມັນບໍ່ໄດ້ແກ່ນພໍປານໃດດອກ ມັນກໍພໍດີແຫຼະ ພໍດີດຳເນາະ. ເຮົາກໍຄາດແຕກໆເອົາຫັ້ນແຫຼະ ແຕ່ເສຍເວລາຕອນຄາດເນາະພີ່ນ້ອງເນາະ. ໂອ້ ບັນຍາກາດຍາມແລງ ອັນນີ້ຖຽງນາພໍ່ເຖົ້າ ລາວເຮັດໃໝ່ແຫຼະ ລາວມຸງຫຼັງຄາໃໝ່ ແຕ່ກີ້ປ່ອງຈຸໂປ່ງຈຶ່ງເປ່ງນີ້ແຫຼະ. ເອົາ ໂອເຄຄັບພີ່ນ້ອງຄັບ ຝາກຕິດຕາມສະໜັບສະໜູນບ່າວກ້ອງນຳແດ່ເດີ ໃຫ້ກຳລັງໃຈບ່າວກ້ອງ ແວະໄປແວະມາກໍໄດ້ ກົດຊັບສະໄຄຣບ ຊັບພອດເນາະ ເລັກໆນ້ອຍໆ. ໂອເຄພີ່ນ້ອງເອີຍ.